ଈଶ୍ୱର ଯାକୁ ବେଶୀ ଭଲ ପାଆନ୍ତି ତାକୁ ବେଶୀ କଷ୍ଟ ଯେ ସୃଷ୍ଟିରେ ମୁଁ ମଧ୍ୟ ସବୁଠାରୁ ଟାଣୁଆ ହୋଇ ସେଇଥିପାଇଁ ଦେଖୁନ ଈଶ୍ୱର କେମିତି ମୋତେ ଗୋଟାଏ ପରେ ଗୋଟାଏ ଶକ୍ତ ଚାପୁଡ଼ା ମାରି ଦେଖ ଈଶ୍ୱର କେମିତି ମୋତେ ଗୋଟାଏ ପରେ ଗୋଟାଏ ଶକ୍ତ ଚାପୁଡ଼ା ମାରି ଚାଲିଛନ୍ତି ମାରିବ ତ ଚନ୍ଦ୍ର ମହାପାତ୍ର ତୋ ବଂଶ ବୁଡ଼ିଯିବ ତମରେ ଟିକେ ପାଣି ଦେବାକୁ କେହି ନଥିବେ କି ତୋ ଶବକୁ କାନ୍ଧରେ ବୋହି ନେବାକୁ କେହି ନଥିବେ କେବେ ଆସିବ ସେ ଶୁଭ ଦିନ ବାପା ଯେତେବେଳେ ସେ ଆସିବ ସେତେବେଳେ ଘଣ୍ଟା ଘଣ୍ଟା ମିନିଟ୍ ଘଣ୍ଟା ସେକେଣ୍ଡ ଘଣ୍ଟା କୋଉଠି ଯିବ ହେଲେ ଏ ଚନ୍ଦ୍ର ଘରର ବାସନ କୁସନକୁ ସବୁ ଭାଙ୍ଗିଲୁ ଶେଷରେ ଠାକୁରଙ୍କ ବାସନ କୁସନକୁ ବି ଚଲେଇ ଦେଲୁ କେମିତି ବାପା ଠାକୁର ଧରିଥିଲେ ଜମ ପାଖକୁ ମୋତେ ପଠେଇବେ ଜମପୁରକୁ ପଛରେ ଯିବ ବାହାରିଯା ମୋ ଘରୁ ଆରେ ବାହାରିଯା କହୁଛି ଆରେ ବାହାରିଯା କହୁଛି ଚାଲିଯିବି ବାପା ନିଶ୍ଚୟ ଚାଲିଯିବି ଯେତେ ଖୋଜିଲେ ଆଉ ଜମା ପାଇବନି ଆରେ ମୁଁ ତତେ ଖୋଜିବାକୁ ଯିବି ମୁଁ ଯିବି ଦେଖିବ ବାପା ନିଶ୍ଚୟ ଖୋଜିବ ଆଉ ଖୋଜି ଖୋଜି ବିପଦ ହେଇ ଡାକୁଥିବ ଚନ୍ଦ୍ର ହରେ ବାବା ଚନ୍ଦ୍ର ତୁ କୋଉଠିରେ ଧନ ତମେ ଜାଣିଛ ବାବା ତମ ଡାକର ପ୍ରତିଧ୍ୱନି କହିବ କାଳ ଜବ ବଡ଼ ଦାରୁଣରେ ବୁଝେ ନାହିଁ ଦୁଃଖ ସୁଖ ବାଛି ନିଏ କଞ୍ଚା ରଖଇ ପାଚିଲା ଡବଟି ଦାରୁଣ ଦୁଃଖ ସେ ଜାଣିନି ମୁଁ ତାକୁ କେବେଠୁ ଅପେକ୍ଷା କରିଛି ଏ ମୃତ୍ୟୁ ତମେ କୋଉଠି ମୃତ୍ୟୁ ଏ ମୃତ୍ୟୁ ତମେ କୋଉଠି କଣ ହେଇଛି ତୋର ଆରେ ମୁଁ ତ ବାପା ଚନ୍ଦ୍ରରେ Pura ulgoeta ismatano ne. Ismatano ne. Papa, unku kano karo papa. Ye to kando namko natakara pratham dusya. Gandhi papa yar onek dusya baki achi papa. Jabe ko Gandhi le lubhas. ଚନ୍ଦ୍ରଟା ମରିଯିବ ଭାଗ୍ୟ କଥା ଗୁଡାକ କହିଯାଉଛୁ ବାପା କଣ ହେଇଛି ତୋର ଚନ୍ଦ୍ର ମଦ ପିଇ ତମ ପୁଅ ଦୁଃଖ ଯାକ ପିଇ ନଷ୍ଟ ମିଛ କହୁଛୁ ତୁ
ମିଛ। ମୁଟୁ ମୁଟୁ ଏକ ଛୋଟ ପିଲାର ଉଲ୍କା ଉଲ୍କା ଅକ୍ଷରରେ ଏଣୁ ତେଣୁ ଲିଖିତ ଏକ ଲୁହର ନାଇଁ ମୁଟୁ ମୁଟୁ ଏକ ଅରୁଣା ମଣିଷ ସବୁବେଳେ ସବୁବେଳେ ଚାଲେ ପ୍ରତି ମୁହୂର୍ତ୍ତ। ହେଲେ ସେ ଜାଣିନି କାହାକୁ କେତେବେଳେ ନିଜ କରେ। ଦେଖ ବାବା ଅରୁଣା ମଣିଷଟା କିଛି ନୂଆ ମାରି ଆସୁ ବାବା ବାବା ମାରି ଆସୁ ବାବା ଦେଖ ବାବା ଲକ୍ଷ ଲକ୍ଷ ବାଦି ଉଡି କରି ମାରି ଆସୁ ନାଇଁ ଆରେ ଚନ୍ଦ୍ର ମୋ କଥା ଟିକେ ଶୁଣ ଚନ୍ଦ୍ର। କର୍ମ କରିନ ଫଳ ପାଇ ପ୍ରାଣୀଟା ଅବଶ୍ୟ ବଞ୍ଚନ୍ତି। ଯେମିତି କର୍ମକୁ ସେମିତି ଫଳ। ଗୋଟେ ଗରିବ ଝିଅକୁ ଭଲ ପାଇ ବାହା ହବା ଆଉ ତାପରେ ତାକୁ ଠକିବା ସବୁଠୁ ବଡ଼ କଥା ତା ସହିତ ସ୍ୱାମୀ ସ୍ତ୍ରୀର ସମ୍ପର୍କ ନ ରଖିବା। ଦେଖ ଚନ୍ଦ୍ର ମହାପାତ୍ର ବର୍ତ୍ତମାନ ମୋ ପାଖରେ ସବୁ ଅଛି। ସବୁଠୁ ବଡ଼ କଥା ମୁଁ ଏବେ ପିଲାର ମା ହବାକୁ ଯାଉଛି। नहीं सोचा यहाँ पे मुझे भी है तेरा जन्म पर रुपए में तो बाबा से नहीं सोचा कौन पैसे देबे तमे सिना बाप हवा भाई अचक्य मु पर बात होई जेबी आ ओळपति मु अपेक्षा करो मु भी देखै देबी मु भी मा हे पारे। नहीं सोचा से पिला को मार दे सोचा से पिला ये दुनिया लालक देखा पूर्व से उधार करता मुझे पिला को मारी लगी वो मारी लगी मारी लगी सब पिला को मारी लगी कौन चंद्र बाबू चलो चलो आओ प्लीज चलो कौन बोला तमे मो पे मारला देखी अरे बात पा कहूची मारो मारी लगी वो कौन कौन जानारी इला स्वामी ऊपर को हाथ तो उठाई देलो नरकरे पड़िबो बहु। एमिति स्वामी की मारी देले पुण्य हबो। इला एबेते स्वामी भाग्ୟରେ ଥିଲେ ମିଳେ। एक स्वामी से बाघर बसते परे प्रत्येक दिन रात मद पिया सब पर सोई पड़े। नहीं बाबा तमे मते कुह तमे बा हे चौकी पिला छुआ जन्म करे चौकी नहीं ए दुनिया रहुवा अभाव बापा माने कोन बापा मा होती सब भाव रहुवा स्वामी माने कोन वर्ष वर्ष धरि तक स्त्री मानकर धरि होती बहु ସେ ଯଦି ତୋ ଠାରୁ ଦୂରେଇ ନଥାନ୍ତା ତୁଇ ଯାଏ ବଞ୍ଚି ନଥାନ୍ତୁ। ଆଜି ତୁ ତା ଉପରକୁ ହାତ ଉଠେଇଦେଲୁ ନୁହେଁ। ଯଦି ସେ ବାପ ହବାର ନିଶାଟା ମୁଣ୍ଡରୁ କାଢି ନଥାନ୍ତା ତ ସମାଧି ଉପରେ ଘାସ ଉଠିଥାନ୍ତା। वो बाबा अपन के चुप लो तू ତୁ ରହ କହୁଛି କ'ଣ କହିଲୁ ମୋ ପୁଅ ଗରିବ ବୋଲି ମଦ ପିଉଥିଲା ଅଭାବରେ ଥିଲା ବୋଲି ସ୍ୱାମୀ ସୁଖ ଦେଇପାରୁନଥିଲା। ତତେ ରୋଗ ହେଇଛି ବହୁ ଆଉ ତତେ ସେଇ ରୋଗ ହେଇଛି ଯୋଉ ରୋଗ ହେଲେ ମା ହବାକୁ ମନା। ହଁ ବହୁ ଡାକ୍ତରଙ୍କ କହିବା ଅନୁଯାୟୀ କୌଣସି କାରଣରୁ ତୋ ଗର୍ଭରେ ଯଦି ପିଲା ରୁହେ ତାହେଲେ ସେ ପିଲା ଜନ୍ମ କରିବା ପରେ କି ପୂର୍ବରୁ ସେବାର ମରଣ ହୁଏ। ये कथा कोन सत्य बोले पका सत्या अब बाघर दुर्वास पर हठात तो खराब तमक नहीं मेडिकल को डॉक्टर तमस सब देश को सारा पर कहले तमको सही रोग है जो रोग हेले स्त्री लोक माने के बा हे पारंती अब जदी बा होंती
ତାହେଲେ ପିଲା ଜନ୍ମ କରିବା ପୂର୍ବରୁ କିମ୍ବା ପରେ ସେ ସେଇଥିପାଇଁ ମୁଁ ସବୁବେଳେ କହୁଥିଲି ସତ୍ୟା ତମେ ଏକରେ ଏକ ମିଶାଇ ଏକ ହୁଅ ନୋ ପ୍ରୋବ୍ଲେମ ଏକରେ ଏକ ମିଶାଇ ତିନି ହେଲେ नहीं सत्या चलो तो निकल चलो मैं मते आगे कुबो तमे एते बड़ कथा मते लुचि थिलो काहे की मारे लुचि खिलाई खिपाई तो चाहिए मोनो तो जानिले रे बा मो चंद्र तो ते केते भलो पाए सबदिने मनो रे घर को फेरी आसी मते डाकी की कहे बाबा सत्य कर आसेने सत्य कर हम घर को सेदिन राखरी मो बहुत बड़ भूलटे करि देछि बाबा मो कण करिबे बाबा मो कण करिबे बाबा तमे काम करो तमे चली जाओ बाबा मते टिके ताको साथी रहिबा ପାଇଁ दियो तमे चली जाओ अरे मां बाबा सुन मां मो को बच्चे दे मो को तो टिके बंते दे मो पुअर बंचिबा मरण सब तोरी हाथ रे मो पुअर बंचिबा मरण एबे कण करिबे मो सत्या पूजा कहि तमे पारिबो तमे जाहा करिबो मो रखिबे हेले ओ पिला को मारिबा कथा तमे कहिबोनी तमे जानिछो ना से मो पेट भीतर जाई हाथ गोड़ होउची ओ मते निज लागी तमे मते जेमति डाकुची से मते डाकुची मा ए मा तू मते मारी दबोनी तो तमे मते विश्वास करो केवल मो देहर सुख पाई ए पिला को मो गर्भरे रखी केवल तम पाई तमको टंका दबा पाई आउ मो बाबुआन सुख पाई ए पिला को मो गर्भरे रखी तमको मो आउ गुटे कथा लुचेछि ए पिला को मो इंजेक्शन द्वारा सृष्टि करी सूर्य बाबू का दही का संपर्क रे पिला सृष्टि है नहीं 2025 नारी माने निज देहर सुख पाई बड़ बड़ होटेल जाई खाइबा
ଅନ୍ୟକାର ଶଯ୍ୟା ସଙ୍ଗିନୀ ହେଇ ହେଲେ ତୁ ଏମିତି ଗୋଟାଏ ନାରୀ ଯେ ନିଜ ସ୍ୱାମୀର ସୁଖ ପାଇଁ ପରିବାରର ପରିସ୍ଥିତି ପାଇଁ ଅନ୍ୟ କା ବଂଶ ରକ୍ଷା କରିବା ପାଇଁ ତୁ ଅନ୍ୟର ରକ୍ତକୁ ଗର୍ଭରେ ଧରି ଏଇଟା କଣ ବଡ଼ କଥା ନୁହେଁ ସତ୍ୟା ଏ କଥା ଶୁଣି ସାରିଲା ପରେ ମୁଁ ତତେ ଘୃଣା କରିବି ପୂଜା କରି ତମେ ମତେ ଘୃଣା କର ମନ ନାହିଁ ମୋ ପିଲାକୁ ମାରିବା କଥା ତମେ କହିବ ସତ୍ୟା କଥା ତ ମୁଁ ବହୁତ ଭାବୁଛି अरे बाबा सिद्धार्थ ना भारी निरोळा दिला तमे किती कातला मो सोडते ए से गीत आवतरे ना कोण सुने पे भारी इच्छा गाना ठीक है सर सेई दीप अछि सेई राती अछि केबे तमे ना हो केबे मो नाही 무슨 성기로 있자니요?